ବୋଲ କାଳିଆ। ହରି ଶ୍ରୀ ହରି। ଆଚ୍ଛା, ଆଚ୍ଛା, ଆଚ୍ଛା ରେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ହରି ଏ ଭାବଗ୍ରାହୀ ହରି ଘେନ ମୋର ଭାବ, ଭାବୁକ ଜନର ସୁଅ ସ୍ୱଭାବ। କ୍ୟା ବାତ ରେ କଷ୍ଟ! ଭାବ ବିନୋଦିଆ ଭବକୁ ନାବ, ଭାବ ବିନୋଦିଆ ଭବକୁ ନାବ, ଭାବେ ବେଡ଼ିଲା ସୁଦାମା ଭାବ, ଭାବର ସ୍ଥାନେ। ଦୁର୍ଜନେ ପ୍ରଭାବ ରଖି ପଦ୍ମନାଭ ଦୀନ ବନ୍ଧୁ, ଦୀନ ବନ୍ଧୁ ହେ, ଦୀନ ବନ୍ଧୁ ହେ। ଭବେ ଲାଭ ପଦ୍ମନାଭ ହେ। ହରି ଶ୍ରବଣ ଭକ୍ତି ବସି ଭାଗବତ, କୀର୍ତ୍ତନ ଭକ୍ତିରେ ଭଜି ଅଚ୍ୟୁତ। ହରି ଶ୍ରବଣ ଭକ୍ତି ବସି ଭାଗବତ, କୀର୍ତ୍ତନ ଭକ୍ତିରେ ଭଜି ଅଚ୍ୟୁତ। ବିଷ୍ଣୁ ସ୍ମରଣ ଭକ୍ତି ମୋ କାମନା, ବିଷ୍ଣୁ ସ୍ମରଣ ଭକ୍ତି ମୋ କାମନା, ପାଦ ସେବନ ଗୁରୁ ସେବା ସିନା, ଅର୍ଚ୍ଚନା ବିଦୁର ଭାବ। ବନ୍ଦନା କରୁଛି ପାଣ୍ଡବ ଜ୍ଞାନ ଦୀନ ବନ୍ଧୁ, ଦୀନ ବନ୍ଧୁ ହେ, ଦୀନ ବନ୍ଧୁ ହେ। ମତେ ଶୁଭ ଦୃଷ୍ଟି ତୁମେ ଦେବ ରାଧା ମାଧବ। ହରି ଏ ଦାସ୍ୟ ରୂପେ ମୋର ସେବାକୁ ଘେନ, ଭକ୍ତିରେ କରି ଆତ୍ମା ନିବେଦନ। ଦାସ୍ୟ ରୂପେ ମୋର ସେବାକୁ ଘେନ, ଭକ୍ତିରେ କରି ଆତ୍ମା ନିବେଦନ। ତୁମେ ପରମାତ୍ମା, ମୁଁ ଆତ୍ମା ଜୀବ। ତୁମେ ପରମାତ୍ମା, ମୁଁ ଆତ୍ମା ଜୀବ। ଏ ଭାବ ଘେନି ସଦା ସାଖ୍ୟ ଭାବ ଯେ ଭାବ ଭକ୍ତି ମୋର। ନବଧା ଭକ୍ତିରେ ସଭା ଭକ୍ତିରେ ଦୀନବନ୍ଧୁ, ଦୀନବନ୍ଧୁ ରେ, ଦୀନବନ୍ଧୁ ରେ। ଦୀନ ଶିର ପଶେ ଶରଣ ନାରାୟଣ ହେ। ସଖା। ହଁ, ସଖା। ବାବୁରେ, ଆମର ପୁଣକିତାଲ ଗାଁରେ ଆମର ଖୁଦୁରୁକୁନି ସେଇ ମାଙ୍କର ପୂଜା ଉପଲକ୍ଷେ ଆମର ମା ମହନୀ ମାନେ ଯଦି ଡାକିଛନ୍, ବହୁତ ବହୁତ ଧନ୍ୟବାଦ। ଭଗବାନ ତାକେ ବହୁତ ଆୟୁଷ ଦଉ, ଭଲ କି ରଖିଥିବ, ବଡ଼ ଆନନ୍ଦେ କେବା। ଆର୍ ବାରେ ସେଥିର୍ ଲାଗି ରେ ବାବୁ, କାଣା ହେଇଛେ ତ ରେ ବାବୁ, ଏହି ସଭାଜନ ଯେନ୍ ବସିଛନ୍, ଏହି ସଭାଜନକୁ ପୁରା ଆମେ ନିବେଦନ କରମା ସଖା। ଟିକେ ନିବେଦନ କରମା। ନିବେଦନ କରମା। ବାବୁରେ, ଆମନୁ ବଡ଼ ବଡ଼ ଗୁରୁ ଅଛନ୍ ରେ ବାବୁ। ହଁ। ବହୁତ ଆଜ୍ଞା ମାନେ, ବଡ଼ ବଡ଼ ଆଜ୍ଞା ମାନେ ଅଛନ୍। ଅଛନ୍ ରେ। ତ ରେ ବାବୁ, ହରି ଏ ସଭାଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ହରି ଏ ସଭାଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ମହାଭାରତ ହରିବଂଶ ରାମାୟଣ ବିଷ୍ଣୁ କେଶରୀ ପୁରାଣ। ଚାରି କ୍ଷରେ ଗୀତ ହେଉ ସମାପ୍ତ, ସାଧୁ ଜନ ସତ ଜନ ହେ, ସାଧୁ ଜନ ହେ। ମୋର କୁଶଳ କରିବ ପୁଣ ସାଧୁ ଜନ ହେ। କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ମମ ଦୁଃଖ ପେଳ ସ୍ୱାମୀ ତ୍ରାହି ପୁରୁଷୋତ୍ତମ। ତ୍ରାହି ପୁରୁଷୋତ୍ତମ। ବାବୁ, ଏହି ପବିତ୍ର ଉତ୍ସବରେ ଆଜି ଏହି ଦଣ୍ଡଟା ହଉଛି ରେ ବାବୁ। ହଁ। ସେଇ କୃଷ୍ଣଙ୍କୁ ଥରେ ନିବେଦନ କରମା। ଆଏଁ? ଯେହେତୁ ତାଙ୍କର ଭାଷଣ ଇଚ୍ଛା। ହଁ ସଖା। କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, କ୍ଷମା କର ନାରାୟଣ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, କ୍ଷମା କର ନାରାୟଣ। ବାବୁରେ, ଆର୍ କାଣା ହେଇଛେ? କାଣା ହେଇଛେ? ନର ହୋଇ ନାରାୟଣ ରୂପରେ ବଳିଛି ମନ। ନର ହୋଇ ନାରାୟଣ ରୂପରେ ବଳିଛି ମନ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, କ୍ଷମା କର ନାରାୟଣ। ବାବୁରେ, କାଣା ହେଇଛେ ଜାନଛ? କାଣା ହେଇଛେ ଗା ବୁଆ? ଏହି କୃଷ୍ଣ ବେଶ ଦେହ ମୋର ଲଜ୍ଜା କାରଣ, ହରି ହେ ଲଜ୍ଜା କାରଣ। ତେଣୁ କରି କ୍ଷମା ନିଧି ପାଦେ ଶରଣ ହେ, ତୁମର ପାଦେ ଶରଣ। ବାବୁରେ, ଏ କୃଷ୍ଣ ବେଶ ଦେହ ମୋର ଲଜ୍ଜା କାରଣ, ହରି ହେ ଲଜ୍ଜା କାରଣ। ତେଣୁ କରି କ୍ଷମା ନିଧି ପାଦେ ଶରଣ ହେ, ତୁମ ପାଦେ ଶରଣ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, କ୍ଷମା କର ନାରାୟଣ। ହଁ। କାଣା ରେ ସଖା? କାଁ ହେଲା ବୋଲଛ? ଆଚ୍ଛା। ମତେ ଗୁଟେ ଜିନିଷଟେ ୟାଦ ଲାଗଲା ଗା ବୁଆ। ତମକେ? ହଁ। କାଣା ସଖା? ତମେ ଆଜ ନାଇଁ, କାଲ ନାଇଁ। ଆଚ୍ଛା, ଆଚ୍ଛା। କି କେନ୍ ଜାଗାରେ ଦେଖା ନାଇଁ କି ଭେଟ ଘାଟ ନାଇଁ, କେନ୍ତା ହିସାବେ ତମେ ପଲେଇ ଆଇଲ ବୋଲଛେଁ। ମୁଇଁ? ହଁ। ସଖା, ବହୁତ ଦିନ ପରେ ତମକେ ନାଇଁ ଦେଖିଥାଇ ତ। ହଁ। ହେଥିର୍ ଲାଗି ଟିକେ ନୁରା ଲାଗଲା, ପଲେଇ ଆସ। ନୁରା ଲାଗଲା ଯେ ପଲେଇ ଆସଲ। ଆଚ୍ଛା। ସେ ନୁରା ଲାଗବା ହିସାବେ ତ ଠିକ କଥା କହୁଛ, ମତେ ଟିକେ ଡାଉଟ ଡାଉଟ ଟିକେ ଲାଗୁଛେ। କାଣା ହେଇଛେ ସଖା? ହଁ। କାଣା ହେଇଛେ? ଡାଉଟ କାଣା ରଖୁଛ? ଡାଉଟ ବୋଲେ? ହଁ। କେନେ ତ ଭେଟ ଘାଟ ନାଇଁ ପଡ଼ନା। ଆଚ୍ଛା, ଆଚ୍ଛା। କି କେନେ ବି ଫୋନ ନମ୍ବର ଦିଆ ଦି ବି ନାଇଁ ହେନା। ଆଚ୍ଛା। କେନ୍ତା କରି ହଠାତ୍ ପଲେଇ ଆଇଲ ଇ ଜାଗାକେ? ଆଚ୍ଛା, ଏଥିର୍ ଲାଗି ଡାଉଟ। ସେଥିର୍ ଲାଗି ଟିକେ ମତେ ଟିକେ ଡର ଡର ଲାଗୁଛେ ଗା। ବାବୁରେ, ଗୁଟେ କଥା ଅଛେ ନେ। ହଁ। କାଥିର୍ ଲାଗି? କାଥିର୍ ଲାଗି? ଆଜି ମୁଇଁ ଏ ମର୍ତ୍ତ୍ୟ ମଣ୍ଡଳରେ ଆସିକରି କାହିଁ ଆଜି ତମର ଆଗେ ମୁଇଁ ଉପସ୍ଥିତ ହେଇଛେଁ। ହଁ। ଇ ପେଣ୍ଡାଲରେ। ତ ଇ କଥା ପଚରୁଛ। ବାସ୍। ତୋର ବାବୁ, ଗୁଟେ କଥା କାଣା ହେଇଛେ ଜାନଛ? କାଣା ହେଇଛେ? ଆଁ? ହଁ। ଆଜକାଲ ଆମର ଭାଷାରେ କହେମା। ବାସ୍। ଆଁ? ହଁ। ବାବୁରେ। ମୁଇଁ କାଣା କରିଥିଲି ଜାନଛ? କାଣା କରିଥିଲ? ଯେତେ ବି ଦେବଗଣ ମାନେ ଥିଲେ, କାଣା କରୁଛନ୍? ହଁ। ଆଁ? ବାବୁରେ, ଏହି ଅସୁର ଗଣ ମାନେ ଯେତେବେଲେ ନାଇଁ କେଁ, ହେ ଦେବଗଣ ବୋଲି ଯେତେବେଲେ ସ୍ମରଣା କରିକି ଡାକୁଛନ୍, କାଣା ବୋଲଛନ୍? ଯେତେବେଲେ ଏମାନେ ଯଜ୍ଞ କରି କରି ଯେତେବେଲେ ଆହୁତି କରୁଛନ୍, ତ ସେ ସମୟରେ ଏମାନେ ପ୍ରସ୍ତୁତ ହେଇକରି କାଣା କରୁଛନ୍? ତଥାସ୍ତୁ କଲ୍ୟାଣ କରୁଛନ୍, ବର ଦେଇ ଦଉଛନ୍, ଯାହା ବୋଲେ ତାହା ବର ଦେଇ ଦଉଛନ୍। ତମେ ନିଜେ? ଆଁ? ଆରେ ବାବୁ, ମୁଇଁ ନାଇଁ ସେ। ହଁ। ଆମର ଦେବଗଣ ମାନେ ହେନ୍ତା କରୁଛନ୍। ଅସୁର ଗଣକେ କିଛି ନାଇଁ ଭାବି କରି, ନାଇଁ ଚିନ୍ତି କରି। ତୋର ବାବୁ, ମୁଇଁ ଶୁଇ ନାଇଁ ପାରୁଛେଁ କି ବସି ନାଇଁ ପାରୁଛେଁ। ଶୁଇ ବି ନାଇଁ ପାରୁଛ କି ବସି ବି ନାଇଁ ପାରୁଛ? ଦେଲା ବେଲକେ ଦଉଛନ୍, ବର ଦେଇ ଦଉଛନ୍। ଆଗକେ ନାଇଁ ଭାବବାର୍ ଯେ। ହରେ ବାବୁ, ଗୁଟେ କଥା କହେମି। କହ ବାବା। ହେଁ? ଏନ୍ତା ଏନ୍ତା ବର ଦଉଛନ୍, କାଁ ବୋଲି ଦଉଛନ୍ ଜାନଛ? କାଁ ବୋଲଛ? ତୁଇ ଘରେ ନାଇଁ ମରୁ, କି ଦ୍ୱାରେ ନାଇଁ ମରୁ, କି ସ୍ୱର୍ଗେ ନାଇଁ ମରୁ, କି ପାତାଲେ ନାଇଁ ମରୁ। ତୋର ବାବୁ, ସେ କେହନେ ଯଦି ନାଇଁ ମରଲା ବୋଲେ ମରବା କେନେ? କେନେ ଆର୍ ମରବା ଗା ବୁଆ? ମୋର ଝାକ ଛାଡୁଛେ ରେ ବୁଆ। ତମର ନିଜର। ମୁଇଁ ଅବତାର ଧାରଣ କରୁଛେଁ ଆର୍ ସେ ଅସୁର ମାନକେ ମାରୁଛେଁ। ହେଁ? ସେଥିର୍ ଲାଗି ବାବୁରେ କାଣା ହେଇଛେ? କାଣା ହେଇଛେ? ହେଁ? ସେଥିର୍ ଲାଗି ଶୁଣ, ଏ ମର୍ତ୍ତ୍ୟ ମଣ୍ଡଲେ ହୋ ପାପ ବଢ଼ିବାରୁ, ଏଇ ମର୍ତ୍ତ୍ୟ ମଣ୍ଡଲେ ଦେବଗଣ ମାନେ ଖାଲି ବର ଦେଇତେ ଚାଲୁଛନ୍, ଅସୁର ମାନକେ ମାରି ନାଇଁ ପାରବାର୍, ତାକର୍ ଡରେ ଦେବଗଣ ମାନେ ପଲଉଛନ୍। ତ ମତେ ଏକା ଆହ୍ୱାନ କରୁଛନ୍। ବୋଲେ ତମେ ସେ ଗାରର ତାର ଖଣି ନେ ଅଛ ବୋଲ। ଆଚ୍ଛା ବାବୁରେ, ହେନ୍ତା କେଁ? ହଁ, କାଣା ହେଇଛେ ଜାନଛ? ତ ମତେ ହିଁ ନିଜେ ଆସିକରି ଅସୁରକେ ମାରବାର ପଡୁଛେ, ଆର୍ ସେ ପାପରେ ମୁଇଁ ଏକା ଭୋଗୁଛେଁ, ଆରେ ମର୍ତ୍ତ୍ୟ ଜନମ ହଉଛେଁ ବାର ବାର। ବୋଲେ ସେ ଗାରର ଖଣି ନେ ଅଛ ବୋଲେ, ଇଆଡ଼େ ଡଗଲେ ବି ମଲ। ହଁ। ଇଆଡ଼େ ଡଗଲେ ବି ମଲ ବୋଲେ ସେ ଖଣି ନେ ଅଛ। କାଁ କରମି ବୁଆ, ମରି ନାଇଁ ପାରୁଛେଁ କି ବଚି ନାଇଁ ପାରୁଛେଁ। ତ କାଣା ହେଇଛେ ରେ ବାବୁ? କାଣା ହେଇଛେ? ଏ ମର୍ତ୍ତ୍ୟ ମଣ୍ଡଲେ ହୋ ପାପ ବଢ଼ିବାରୁ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ତ ସଖା, ଯେତେବେଲେ ମଥୁରାରେ ଜନମ ହେଇଗଲି ରେ ବାବୁ, ବାସ୍, ବାସ୍। ଗୋପପୁରକେ ଗନି ଆର୍ ବଢ଼ନି। ତମେ? ହେ ଡର ହେ କଂସର ଲାଗି। ଆଚ୍ଛା, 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 ଆଚ୍ଛା। ହେଁ? ହଁ। ବର ତ ପାଇଛନ୍ ମାନେ, ହେମାନେ ଯେନ୍ତା କଲେ ବି ମାରବେ। ତ ରେ ବାବୁ, ମୁଇଁ ଡରେ ଯାଇକରି ଗୋପପୁରରେ ବଢ଼ିଛେଁ। ଆର୍ ହେ କଂସକେ ମାରିଛେଁ। ତ ରେ ବାବୁ, ଯେତେବେଲେ କଂସକେ ମାରିକରି ଯେତେବେଲେ ନାଇଁ କେଁ, ମୋର୍ ମା ବୁଆକେ ଯେତେବେଲେ ସିଙ୍କୁଲି ଖୁଲି ଯାଇଥିଲେ, ତ ମୋର୍ ମା ବୁଆ କାଁ ବୋଇଲେ ମତେ? କାଁ ବୋଇଲେ? ମୋର୍ ମା ପଚରାଲେ ମତେ। ହଁ। କାଁ ବୋଇଲେ ସଖା? ଆଁ? ବାବୁରେ, ଦେବକୀ ବୋଇଲେ ହେ ବାପ ଧନ। କାରାଗାରେ 14 ବର୍ଷ ଥିନିନ, ଦେଖି ନାଇଁ ଆଇଲୁ ଧନ, ତୋର ମାତା ହଇନ, ହେ ଭଗବାନ ଗୋ। ବାବୁରେ, ଯେତେବେଲେ 14 ବର୍ଷ ପରେ କାରାଗାରକେ ଯାଇଛେଁ, ଯେତେବେଲେ ସିଙ୍କୁଲି ଖୁଲିଛେଁ, ତ ସେ ବେଲେକେ ଦେବକୀ ପଚରାଇଛନ୍ ମତେ। ତ ଦେବକୀ ଜାନି ନାଇଁ ଥାଇ। ତ କେତେବେଲେ ଜାନିଥିଲେ ରେ ବାବୁ? କେତେବେଳେ? ସେଇ ସ୍ୱପ୍ନର କଥାକେ ୟାଦ କରିଥିଲେ। ଯେତେବେଲେ ମୁଇଁ ମା ଗୋ, ତୋର ସିଙ୍କୁଲି କାଟିବି, 14 ବର୍ଷ ପରେ ରାବଣକେ ଆସମି ଆର୍ ମାରମି ଆର୍ ତୋର ସିଙ୍କୁଲି କାଟିବି, ତୋତେ ଉଦ୍ଧାର କରମି ଏ ଜେଲ ଘରରୁ। ତ ସେଇ କଥା ଟିକେ ତାର ମା ମନେ ପକେଇ ଦେଇଛନ୍। ମୋର୍ ମା ଯେତେବେଲେ ଦେବକୀ ସେ କଥା ମନେ ପକେଇଛନ୍, ପକେଇ କରି ମତେ କହୁଛନ୍ ଯେ କାଏଁ ବୋଲିକରି, ଇଟା ଏକା ସେ ମୋର୍ ଭଗବାନ, ଇଟା ଏକା ସେ ମୋର୍ ପୁଅ ବୋଲିକରି। ହେଁ? ତ ମତେ ଧରିକରି କାଏଁ ବୋଲୁଛନ୍? ଦେବକୀ ବୋଇଲେ ହେ ବାପ ଧନ, କାରାଗାରେ 14 ବର୍ଷ ଥିନିନ, ଦେଖି ନାଇଁ ଆଇଲୁ ଧନ, ତୋର ମାତା ହଇନ, ହେ ଭଗବାନ ଗୋ। ତ ବାବୁରେ, 14 ବର୍ଷ ବି କାରାଗାରେ ଥିନିନ, ଟିକେ ବି ଦୟା ନାଇଁ କଲୁ, ଟିକେ ବି ମତେ ଦେଖି ନାଇଁ ଆସଲୁ। କେଡ଼େ ବଡ଼ କଥା ତ। କେଡ଼େ ଦୁଃଖର କଥାଟେ ବହୁତ ପଚରେଇଛନ୍ ମତେ। ହେଁ? ତ ରେ ବାବୁ, କାଣା ହେଇଛେ ଜାନଛ? କାଣା ହେଇଛେ? ବଡ଼ା ଦୁଷ୍ଟ ପନ ଗୋ ସେ କଂସ ରାଜନ। ବଡ଼ା ଦୁଷ୍ଟ ପନ ହୋ ସେ କଂସ ରାଜନ। ଆରେ ନାନୀ ଭେନେଇକେ ତାର କଲା ବନ୍ଧନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। କାଏଁ ହେଲା ଯେ ତୁମର ମା ବାପାକେ ହଁ, ହଁ, ହଁ। ଦେଖି ନାଇଁ ଆଇଲ? ଆର୍ ଦେଖିନି ଆସି। ହଁ। ହଁ ତ ବାବୁରେ। ହଁ। ହଁ ତ କାଁ ହେଲା? କାଁ ହେଲା? କାଁ ହେଲା ବାବୁ, ଟିକେ ହମଜେଇ ଦେ ତ। ଆଚ୍ଛା। ଗୁଜୁରାତିରେ ଟିକେ ହମଜେଇ ଦେ। ବାବୁରେ, ମୁଇଁ କାଁ ହେଲା ଯେ ଦେଖିନି ଆସିନି। ହଁ। ଆଉ 14 ବର୍ଷ ପରେ କାଁ ହେଲା ଯେ ଦେଖି ଆଇଥିଲି। ବାସ୍। ଇଟା ଗୁଟେ କାରଣ ଅଛେ ରେ ବାବୁ। କାଁ କାରଣ ଅଛେ? କାଁ କାରଣ ଅଛେ, ଟିକେ ଆଗକେ ଯିମା। ହଁ। ଟିକେ ଆଗକେ ଯିମା। ଇଟା ଦ୍ୱାପରର ଯୁଗର କଥା ଟିକେ ଛାଡ଼ି ଦେ। ହଁ। ଟିକେ ଆଗକେ ବଢ଼ିଗଲେ କାଣା ହେବା କି? ହଁ। ମୁଇଁ କାଁ ହେଲା ଯେ ଦେଖିନି ଆସିନି 14 ବର୍ଷ ତକ୍। ହଁ। ତୋର ବାବୁ, କାଣା ହେଇଥିଲା ତମଟା ଧର। ବାବୁରେ, ପିତା ଆଗେ କରିଥିଲ ପଣ। 14 ବର୍ଷ ବନେ ପଶିଥିଲାନ ମୋର ମାତା ହୋଇନ, ହେ ସଖା ଶୁନ ସେ କାଲ ଦିନ ହୋ। ବାବୁରେ, ଏଥି କଥା ପଦେ ପତରେଇଛ। ହଁ। ଯେ ଯେନ୍ କର୍ମ କରସି, ସେଇ କର୍ମର ଫଳ ବାଧ୍ୟ ଅବଶ୍ୟ ପାଇସି। ବାସ୍, ବାସ୍। ବାବୁରେ, ଯେନ୍ କର୍ମ, ତତ୍ କରମ ତତ୍ ଫଳ, ଯତ୍ କରମ ତତ୍ ଫଳ। ତରେ ବାବୁ, ତମେ ଯେନ୍ କର୍ମ କରବ, ସେ କର୍ମର ଫଳ କେବେ ଛାଡ଼ି ଯାଇଛେ? କେଭେ ନାଇଁ ଛାଡ଼ିଛେ ରେ ବାବୁ। ତ ତ୍ରେତୟା ଯୁଗରେ ମତେ 14 ବର୍ଷ ତକ୍ ବନେ ପେଶିଥିଲେ। ହେଲେ ଗୁଟେ ମିନିଟ ଖାଲି ଲେଟ୍ ହେଇଗଲା, ଗୁଟେ ଦିନ, ଗୁଟେ ସକାଳ। ହେଲେ ବାବୁ ରାଜା ହେଇଥିଲି। ତମେ ନିଜେ ସକାଳ ପାଇଥିଲେ ରାଜା। ଦେଖୁନ୍ କେଡ଼େ ଦୁଃଖ କଥା। ସଖା। ହଁ, ସଖା। ଏଡ଼େ ବଡ଼ ସୁଖର ସଂସାର ଦୁନିଆକେ ହଜେଇ କରି ମୁଇଁ ବନବାସ 14 ବର୍ଷ ତ ବୁଲିଛେ, ମୋର୍ ଦିହେ କେନ୍ତା ଲାଗିଥିବା, ମତେ ମୋର୍ ମନ କେନ୍ତା ଜାଣୁଛେ। ଇଏ ବୁଆ, ଶୁଣ ସଖା। ଆଚ୍ଛା, ବାବୁରେ। ଆଚ୍ଛା, ଇଟା ହେ କଥା ନାଇଁ ସେ। 14 ବର୍ଷ ତ ମତେ ବନେ ପେଶିଥିଲେ ସେଇ ମୋର୍ ମା। ତମର ମାତା? ମୋର ମାତା। ହଁ। ହେଲେ ରେ ବାବୁ, ଯଦି ଗୁଟେ ଦିନ ଖାଲି ମତେ ଛାଡ଼ି ଦେଇଥିତେ, ରାମ ରଜା ହେଇଥିତେ, ସକାଳ ପାଇଲେ ରଜା ହେଇଥିତେ, ତ କେଡ଼େ ବଡ଼ ସୁଖ ସଂସାର, ମୋର ପରଜାକେ ମୁଇଁ ପାଲି କରି ରାମ ରଜା ହେଇକି ରହିଥିତେ। ସେ ଗୁଟେ ଦିନ ସକାଳ ପଉ ପଉ ମତେ ଖେଦି ଦେଇଛନ୍ ରାତିରା ବନବାସ। ବନବାସ। ତ କେଡ଼େ ଦୁଃଖର କଥା ସଖା। କଥା କହୁଛୁ ରେ ବୁଆ। ତ ସେହି କର୍ମ ଫଳିଛନ୍। ହଁ। ସେହି 14 ବର୍ଷ ମତେ ଯେତେବେଲେ ବନବାସ ପଠେଇଛନ୍, ସେହି 14 ବର୍ଷ ମୋର ମା ଦେବକୀ ସେଇ କାରାଗାରେ ବନ୍ଦି ଥିଲେ ରେ ବାବୁ। ତୋରେ ବାବୁ କାଣା ବୋଲିଛନ୍? କାଁ ବୋଲିଛନ୍? ବାବୁରେ, ପିତା ଆଗେ କରିଥିଲ ପଣ। 14 ବର୍ଷ ବନେ ପେଶିଥିଲ ମୋର ମାତା ହୋଇନ, ହେ ସଖା ଶୁନ ସେ କାଲ ଦିନ ହୋ। ଆଗୋ ପିତା ଆଗେ କରିଥିଲ ପଣ। 14 ବର୍ଷ ବନେ ପେଶିଥିଲ ମୋର ମାତା ହୋଇନ, ହେ ସଖା ଶୁନ ସେ କାଲ ଦିନ ହୋ। ଭାବେ ଗୀତ ଲେଖେ କଷ୍ଟ ଛୋଟିଆ ବାବୁ। ବାବୁରେ, ଏ ଗୀତରେ ଭାବରେ ଲେଖିଛନ୍। କିଏ? ନିଜେ ରେ ବାବୁ। ନିଜେ? ହଁ, ମୁଇଁ ଲେଖ୍ସି, ମୁଇଁ ଲେଖକ କବି ଏ। ବୋଲେ ତମେ ନିଜେ ବୋଲ। ହଁ। ବାବୁ, ଏ ଗୀତକୁ କରି ରଚନା। ଏ ଗୀତ ଲେଖିଛି ମୁଇଁ କରି ରଚନା। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ। ତ କାଣା ହେଇଛେ ରେ ବାବୁ? ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମିତ ମଧୁସୂଦନ ମନ ମୋହନ ମିତ ମଥୁରାରେ ଜରାବା।